ອອນຊອນປາທຳມະຊາດ, ປາສົດໆຈາກລຳນ້ຳເຊບັ້ງຫຽງ, ແມ່ນ້ຳສາຍຫຼັກຂອງເມືອງເຊໂປນ ແຂວງສະຫວັນນະເຂດ. ຕອນນີ້ຜົມຢູ່ທີ່ຕະຫຼາດເຊົ້າເມືອງເຊໂປນ ແຂວງສະຫວັນນະເຂດຄັບ. ເບິ່ງປາເຄິງໂຕນີ້ຄັບພີ່ນ້ອງ, ປາເຄິງຫຼືປາກົດຄັງນັ້ນເອງຄັບ. ບໍ່ຮູ້ປາດຽວກັນບໍ່, ຜູ້ໃດມີຄວາມຮູ້ເລື່ອງປາກໍຄອມເມັນບອກນ້ອງແດ່ເດີຄັບ. ໂຕນີ້ແມ່ຄ້າເພິ່ນບອກວ່າ 6 ໂລກວ່ານະຄັບ, ໂລລະ 160,000 ນະຄັບ. 160,000 ກໍໝາຍເຖິງ 160,000 ກີບນັ້ນເອງຄັບ. ຕີເປັນເງິນໄທກໍຊິປະມານ 200 ເສດໆ, ບໍ່ໜ້າຊິເກີນ 240 250. ສ່ວນປາກົດເຫຼືອງ ແລ້ວກໍປາເລັກປານ້ອຍທີ່ເຮັດເປັນພູດວາງໄວ້ນີ້ ເລີ່ມຕົ້ນທີ່ພູດລະ 20,000 ກີບ ຫຼື 20,000 ກີບນັ້ນເອງຄັບ. ແຕ່ວ່າສ່ວນໃຫຍ່ກໍຊິເປັນພູດລະ 50,000 ກີບ ຫຼື 50,000 ກີບນັ້ນເອງຄັບ, ປະມານ 70 ບາດ 80 ບາດນະຄັບ. ກົບກໍສົດໆນະຄັບ, ຍັງໄຕ່ຍັງຍ່າງຢູ່ເລີຍ. ເພິ່ນວ່າໄດ້ມາຈາກຮິມແມ່ນ້ຳເຊບັ້ງຫຽງຄືກັນຄັບ. ເພິ່ນຫາດ້ວຍການໃສ່ແງບມານະຄັບພີ່ນ້ອງ. ປາກໍຍັງຊິເຫັນໄດ້ທົ່ວໄປຢູ່ຕາມຕະຫຼາດສົດຢູ່ຄັບ, ແຕ່ວ່າກົບນີ້ຕິພີ່ນ້ອງ ອອນຊອນຫຼາຍ. ຢູ່ບ້ານເຮົາມັນໃສ່ແຕ່ຢາຂ້າຫຍ້າ, ກໍບໍ່ຄ່ອຍເຫັນກົບທຳມະຊາດແບບນີ້ນະຄັບ. ປົ່ນກິນກັບເຂົ້າໜຽວຮ້ອນໆ, ກິນກັບຜັກສົດໆ ຄືຊິແຊບເນາະຄັບພີ່ນ້ອງ, ຫຼືວ່າອ່ອມໃສ່ບັກບວບ ໃສ່ຜັກຫຼາຍໆ.